ଆମେ Human Right Council of India Sinapali team, Sinapali block, Nuapada ପଞ୍ଚାୟତ, ଫଲସାପଡ଼ା ଗ୍ରାମରେ ଜଣେ ଭଉଣୀ ଅଙ୍ଗନବାଡ଼ି ସହାୟତା ବା ରୋଷେଇର ପଦବୀରେ କାର୍ଯ୍ୟକାରୀ କରୁଥିଲେ ବା ସେମାନେ ସେ ପୋଷ୍ଟ ପଦବୀ ପାଇଲେ। ହେଲେ ସେ ଜଣେ ରୋଷେଇଆର ପଦବୀ କାର୍ଯ୍ୟକାରୀ କରବା। ହେଲେ ଗାଁର ବାସିନ୍ଦା ମାନେ କିଛି ଅପୋଜ କରୁଛନ୍। ଆମେ ସେ ବିଷୟରେ ଜାଣବା ଲାଗି ଆମେ ସିନାପାଲି ହ୍ୟୁମାନ୍ ରାଇଟ୍ କାଉନସିଲ୍ ଅଫ୍ ଇଣ୍ଡିଆର ବା ସିନାପାଲି ଟିମ୍ ଆମେ ଉପସ୍ଥିତ ରହି ଏ ଖବର ନିସ୍ୱାର୍ଥ ଖବର ନ୍ୟୁଜ୍‌ରେ ଆମେ ଖବର ପ୍ରସାରଣ କର୍ମା। ଜୟ ଭାରତ, ଜୟ ହିନ୍ଦ, ଜୟ ହ୍ୟୁମାନ୍ ରାଇଟ୍। ଆମେ ଜଣେ ଭଉଣୀ ପାଖେ ଆମେ ଉପସ୍ଥିତ ଅଛୁଁ ଯେ ଫଲସାପଡ଼ାର ଘୋଟାଲା ହଉଛେ ଅଙ୍ଗନବାଡ଼ି ସହାୟତା ବା ରୋଷେଇର ସୂଚନା ଆମେ ନିସ୍ୱାର୍ଥ ଖବର ନ୍ୟୁଜ୍‌ରେ ଆମେ ପ୍ରସାରଣ କର୍ମୁ। ଆମେ ପଚରାମା ଆମର୍ ରୋଷେଇଆ ପଦବୀ ଯେନ୍‌କି ପାଇଥିଲେ, ଇନର୍ ଘୋଟାଲା କେନ୍ ପ୍ରକାର ହେଇଛେ, ଆମେ ସେ ବିଷୟରେ ଆମେ ପଚରାମା। ତମର୍ ନାଁ କାଣା? ମୋର୍ ନାଁ ମମତା ବାଘ ଏ, ନୂଆପଡ଼ା ପଞ୍ଚାୟତ ପଲସାପଡ଼ା ଗ୍ରାମର ଅଙ୍ଗନବାଡ଼ି ସହାୟିକା। ମତେ 2024 ଅକ୍ଟୋବର 15 ତାରିଖ ଦିନ ନିଯୁକ୍ତି ଦିଆଗଲା। ତ ଗାଁର୍ ଲୋକ୍ ସବୁ ମତେ କହୁଛନ୍ କି SC caste ଏ, ତୋକେ ଆମେ ନେଇ ଛାଡ଼ୁ ପିଲା ଛୁଆ ବୋଲି। ତ ଗାଁର୍ ଲୋକ୍ ବି କିଛି ବୁଝବାର୍ ନି, କିଛି ନି, ପିଲା ଛୁଆ ନି ଛାଡ଼ବାର୍। ସେଣ୍ଟର୍ ଗଲେ ବି ଝଗଡ଼ା କରୁଛନ୍, SC caste ଏ, ଆମେ ପିଲା ଛୁଆ ବିଲକୁଲ୍ ନାଇଁ ଛାଡ଼ୁ ବୋଲୁଛନ୍। ତ ସରକାରକେ ମୋର୍ ଏତ୍କି ଅନୁରୋଧ ଏ ଯେ କି ମକେ ନ୍ୟାୟ ଦରକାର୍। ମୁଇଁ SC caste ଏ ଯେ ମୋର୍ ଚାକିରି କରବାର୍ କିଛି ଅଧିକାର୍ ନି ନା, କି ସମାଜ୍ ନେ ଯିବାର୍ କିଛି ଅଧିକାର୍ ନି ନା? ତ ସରକାର ମତେ ନ୍ୟାୟ ଦିଅନ୍ତୁ। ଆପଣ କେନ୍ ପ୍ରକାର ନ୍ୟାୟ ଚାହୁଁଛନ୍? ମୁଇଁ ମୋର୍ ନ୍ୟାୟ ବେଲେ ମୁଇଁ ଗୁଟେ ଚାକିରି କରିପାରବି କି ନି ନା, SC caste ଏ ଯେ ରୋଷେଇଆ ନିଯୁକ୍ତି ମୁଇଁ କରିପାରବି କି ନି? ଆପଣ ସେ ସହାୟତା ଆପଣ ମାଗୁଛନ୍? ହଁ। କାହାକେ ଆପଣ ଅଭିଯୋଗ ପ୍ରଶାସନକେ କରିଛନ୍? ହଁ, BDO ମ୍ୟାଡମ୍‌କେ ବି କରିଛୁଁ, CDPO madam, DSW madam, ଫେର୍ ଏବେ କଲେକ୍ଟର ସାର୍‌କେ ବି କରାହେଇଛେ। ଅଭିଯୋଗ ଜଣେଇଛନ୍? ହଁ, ଜଣେଇଛୁଁ। ଆପଣଙ୍କର ନାଁ? ମମତା ବାଘ। ମମତା ବାଘର ଆଜ୍ଞା, ଆମେ ତାଙ୍କର ସୂଚନା, ଆମେ ଯେନେ କି ରୋଷେଇଆର ସହାୟତାର ଘୋଟାଲା ହେଇଥିଲା, ସେ ସୂଚନା ବିଷୟରେ ଆମେ ତାଙ୍କ ସହିତ, ମମତା ବାଘ ସହିତ ଆମେ ଆଲୋଚନା କଲୁ। ଆଉ ହ୍ୟୁମାନ୍ ରାଇଟ୍ କାଉନସିଲ୍ ଅଫ୍ India ତରଫରୁ ଆଗାମୀ ଦିନେ କେନ୍ ପ୍ରକାର ତାର୍ ସହାୟତା ବ୍ୟବସ୍ଥା କରାଯିବା, ଆମେ ଆସନ୍ତା ନିସ୍ୱାର୍ଥ ଖବର ନ୍ୟୁଜ୍‌ରେ ଆମେ ପ୍ରସାରଣ କର୍ମୁ। ଭଉଣୀକେ ପଚରାମା, ତମର୍ ନାଁ କାଣା ଭଉଣୀ? ଗୁଣମତୀ ମାଝୀ। କେନ୍ ଗାଁ? ଫଲସାପଡ଼ା। କେନ୍ ଗାଁ? ଫଲସାପଡ଼ା। ହଁ। କେନ୍ ପଞ୍ଚାୟତ ପଡୁଛେ? ନୂଆପଡ଼ା ପଞ୍ଚାୟତ। କେନ୍ ବ୍ଲକ? ସିନାପାଲି ବ୍ଲକ। କେନ୍ ଜିଲ୍ଲା? ନୂଆପଡ଼ା ଜିଲ୍ଲା। ତମର ଯେନ୍ ଅଙ୍ଗନବାଡ଼ି ସହାୟତାର ଫର୍ମ ଆପ୍ଲାଏ କରିଥିଲ? ହଁ, କରିଥିଲି। ମୁଇଁ ଜଣେ ଲୋକ୍ ଥିଲି। ତମେ ହ୍ୟାଣ୍ଡିକ୍ୟାପ୍ ବୋଲିକରି? ହଁ, ହ୍ୟାଣ୍ଡିକ୍ୟାପ୍। କହୁଛନ୍ ଯେ ତମେ ହ୍ୟାଣ୍ଡିକ୍ୟାପ୍। ସାର୍ଟିଫିକେଟ୍ ଦେଇଥିଲି। ସାର୍ଟିଫିକେଟ୍ ଅଛି ତମର, ହ୍ୟାଣ୍ଡିକ୍ୟାପ୍ ସାର୍ଟିଫିକେଟ୍? ଅଛି। ଭତ୍ତା ପାଉଛ? ହଁ। ହେଁ? ଦେଖନ୍, ଆମର ଫଲସାପଡ଼ା ଗ୍ରାମର ଗୁଣମତୀ ମାଝୀ, ସେମାନେ ଅଙ୍ଗନବାଡ଼ି ସହାୟତା ଆପ୍ଲାଏ କରିଥିଲେ ବା ଅନଲାଇନ୍ କରିଥିଲେ। ଆଉ ଆଜି ସେମାନେ ବିକଲାଙ୍ଗ ହେଇକରି ସରକାର ଗୋଟେ ପଦବୀ ଦେବା ଲାଗି ସେ ସହାୟତା ମାଗିଥିଲେ। ଆରୁ ଗ୍ରାମବାସୀ ଏକତ୍ରିତ ଏକ ମନ ହେଇକରି ସେମାନକେ, ଗୁଣମତୀ ମାଝୀକେ ସମର୍ଥନ କରିଥିଲେ। ଆମେ ଗୁଣମତୀ ମାଝୀକେ ଆମେ ପଚରାମା, ଇ ଘଟଣା କାଣା ହେଇଛେ ଆପଣ ଯେନ୍ ରୋଷେଇଆ ବିଷୟରେ? ରୋଷେଇଆ ବିଷୟ, ମୁଁ ପକେଇଥିଲି ଫର୍ମ। ମତେ କହିଲେ CDPO, ତମର ଇଦେ ସାର୍ଟିଫିକେଟ୍ ତ ଇଦେ ଅନଲାଇନ୍ ନି ହେବାର୍, ଆର୍ ତମକେ କେନ୍ତା କରି ଦିଆଯିବା ବୋଲିକିନା କହିଲେ CDPO। ଆର୍ ମତେ ବୋଟି ବେଲେ କାଣା ଯେ ମୁଇଁ ପରେ ଜାନଲି, ପରେ ବେଲେ ନିକେ ପଇସା ମାଗୁଥିଲେ ମୁକେ। ମୋର୍ ନେ ମୁଇଁ ଗରିବ୍ ଲୋକ୍। କେନେ ମାଗୁଥିଲା? CDPO sir. କେତେ ପଇସା ମାଗୁଥିଲା କି ଟିକେ? ନାଇଁ, ବୋଟି ବେଲେ ମୁଇଁ କାଣା ଯେ ମୁଇଁ ଜାନି ନି ପାରିଲି ସେଥି ଟାଇମରେ। ହଁ, ହଁ, ତାପରେ? ପରେ ନିକେ ପଲେଇ ଆଇଲି। ପଛେ ପରେ ଜାନଲି ଯେ ନିକେ ପଏସାକେ ବୁଟି ବେଲେ, ମୁଇଁ ପଏସା ଦେଇଥିଲେ, ମୁଇଁ ଗରିବ୍ ଲୋକ୍ କିନ ପଏସା ଦେବି? ମୋର୍ ଘର୍, ମୋକେ ଇନ୍ଦିରା ଆବାସ୍ ଘର୍ ବି ନି ମିଲବାର୍, ମତେ ମୋର୍ ଖେତ୍ ନି, ଖଲା ନି, କିଛି ନି। ମତେ ନିକେ ପଏସା ମାଗଲେ ମୁଇଁ ଗରିବ୍ ଲୋକ୍ କେନ୍ତିଟା ଦେବି? ମୋର୍ଟା ଦୁଇଟା ଛୁଆ, ମୋର୍ ଦୁଇଟା ଛୁଆକେ ଦେଖବାକେ ମତେ ପଏସା ନି ମିଲୁଛେ, ମୁଇଁ କିନ ସେମାନକେ ମୁଇଁ ପଏସା ଦେଇ ପାରବି? ଦେଖନ୍, ଗୁଣମତୀ ମାଝୀ ଗୋଟେ ଜଣେ ଗରିବ୍ ଲୋକ୍, ଆରୁ ତାଙ୍କେ ଘର୍ ବି ସହାୟତା ବି ପ୍ରଶାସନ ନାଇଁ ଦେବାର୍, ଆଉ ସେମାନେ ରୋଜଗାର ବି କରି ନି ପାରନ୍, ଯେହେତୁ ସେମାନେ ବିକଲାଙ୍ଗ, ଆଉ ସେମାନେ ରୋଜଗାର କେନି ପାସେ କରିପାରବେ, ଆମେ ସେ ବିଷୟରେ ଆମେ ଆଲୋଚନା କର୍ମା ଗୁଣମତୀ ମାଝୀ ସହ। ମୁଇଁ ରୋଜଗାର କରବାର୍ ଲାଗି ନିକେ ଅଙ୍ଗନବାଡ଼ି ସେଣ୍ଟରରେ ମତେ ନିକେ ରୋଷେଇ ଦିଅ ବୋଲି ଗାଁ ଭାଇ ମାନକେ ମୁଇଁ ଅନୁରୋଧ କରିଥିଲି। ଗାଁ ଭାଇ ମାନେ ମତେ ନିକେ ଅନୁମତି ଦେଇଥିଲେ, ଇ ସେଣ୍ଟରରେ ତୁଇ ଭାତ୍ ରାନ୍ଧବୁ, ଆରି ତୋର୍ ଦୁଇଟା ଛୁଆକେ ଚଲେଇବୁ, ତୁଇ ତ କିନ୍ ବାଟେ ନିକେ କମି ଧମି ଯାଇ ନି ପାରୁ, ତ ଇ ଦେ ଟଙ୍କା ଗୋଟେ ବି ଇ ସେଣ୍ଟରରେ ନିକେ ପିଲା ଟୁଇଲ୍ ପୋଷବାର୍ ଲାଗି ନିକେ ତୁଇ ପଏସା ଟଙ୍କାଟେ ବି ଇନକମ୍ କରିବୁ ବୋଲି ମୁଇଁ ଗାଁ ଭାଇ ମାନେ ମୋକେ ଅନୁମତି ଦେଇଛନ୍ତି। ଗ୍ରାମରେ ଗୋଟେ ଅଙ୍ଗନବାଡ଼ି ସହାୟତା ବା ରୋଷେୟା ପଦବୀରେ ଯେନ୍ ଘଟଣା ଗୋଟେ ଘଟିଛେ, ସେ ଘଟଣାର ସୂଚନା କାଣା ଆପଣମାନେ ଚାହୁଁଛନ୍? ଆର୍ କେନ୍ ପ୍ରକାରରେ ସେ ଘଟଣାଟା ହେଇଛେ ବା କାଣା ସମାଧାନ କଲେ ହେଇପାରବା? ଦେଖୁନ୍ ସାର୍, ନମସ୍କାର ସାର୍। ଇନ ଅଙ୍ଗନବାଡ଼ି ସହାୟିକା ପୋଷ୍ଟ ବାହାରିଥିଲା, ତ ଆମ ପଲସାପଡ଼ା ଗାଁରେ ଜଣେ ଆଦିବାସୀ ଝିଅ, ଗରିବ ଆଦିବାସୀ ଝିଅ, ହ୍ୟାଣ୍ଡିକ୍ୟାପ୍, ସେ ଗାଁ ବାଲେ ସମସ୍ତଙ୍କୁ ଡାକି ସେ ଜଣେଇଥିଲା ଯେ ପୋଷ୍ଟଟା ମତେ ଦିଅ, ଆରୁ ମୁଁ ଏତି ଆଟେଣ୍ଡ କରୁଛି, ମତେ ଛାଡ଼ିଦେବ ବୋଲିକା ଆମକୁ ଅଭିଯୋଗ ଜଣେଇଥିଲା ଗାଁ ବାଲେକେ। ତ ସମସ୍ତେ ଗାଁ ବାଲେ ଆସିକି ମିଟିଂ କଲେ ଆର୍ ତାଙ୍କ କାଗଜ ପତର ବି ଚେକ୍ କଲେ। ସେ +2 ପଢ଼ି +3 ମଧ୍ୟ କରିଛି, +3 ମଧ୍ୟ କରିଛି। ତ ତାଙ୍କୁ ଦେବା ପାଇଁ ଗାଁ ବାଲେ ସମସ୍ତେ ସ୍ଥିର କରିଥିଲେ। କିନ୍ତୁ ଏଥିରେ ସମସ୍ତେ ଅଫିସର ପାତି ସମସ୍ତେ ମିଶିକି ଅନ୍ୟାୟ ଭାବରେ ଯେହେତୁ ସେ ଅନ୍ୟ ଜଣକୁ ଦେଇଛନ୍ତି, ଦୁଇ ଜଣ ପକେଇଥିଲେ, ଆଉ ଜଣକୁ ଦେଇଛନ୍ତି। ତେଣୁ ସେ ଗାଁ ବାଲେ ସମସ୍ତେ ମିଶିକି ସେ ହ୍ୟାଣ୍ଡିକ୍ୟାପ୍ ବାଲାକୁ ଦେଉଁ ବୋଲିକା ନିଷ୍ପତ୍ତି କରାହେଇଛି। ସେଥିପାଇଁ କେହି ବି ଗାଁ ବାଲେ ପିଲା ଛୁଆକୁ ଛାଡ଼ୁନାହାନ୍ତି। ଆପଣଙ୍କ ଯେନ୍କେ ହ୍ୟାଣ୍ଡିକ୍ୟାପ୍ ଅଛନ୍ ଆଜ୍ଞା, ସେମାନେ ରୋଷେଇ କରିପାରବେ କି? ହଁ ସାର୍। ପାରବେ ତ? ହଁ, ରୋଷେଇ କରିପାରବେ। ହଁ ଆଜ୍ଞା। ରୋଷେଇ କରିପାରବେ ତ, ଭଲ୍ ଅଛି ସେ ବି। ଆପଣ ଇନ ସମାଧାନ ଲାଗି ଆପଣ କାଣା ଚାହୁଁଛନ୍? ଆମେ ଚାହୁଁଛୁଁ ସାର୍, ସେ ଗୋଟେ ଗରିବ ଆଦିବାସୀ ଝିଅ, +2 କରି +3 କରିଛି, ସେ ଆରୁ ସେ ଅନ୍ୟଟିକୁ କାମ କରି ଯିବାର ଅବସ୍ଥାରେ ନାହିଁ। ସେ ଏଇଠି ରହିଲେ ଭଲ୍ ହେବ, ସେ ଜଣେଇଛି ଗାଁକୁ, ତ ତାକେ ଦେଲେ ଭଲ୍ ହେବ ବୋଲି ଆମେ ଆଶା କରୁଛୁଁ। ଆଉ ପ୍ରଶାସନକୁ ଆମେ ଜଣଉଛୁଁ। ଆପଣ ଇନ କାଣା ଚାହୁଁଛନ୍ ଆଜ୍ଞା? ଆମେ ସେ ହ୍ୟାଣ୍ଡିକ୍ୟାପ୍କେ ଚାହୁଁଛୁଁ ଆଜ୍ଞା। ଆପଣ ହ୍ୟାଣ୍ଡିକ୍ୟାପ୍କେ ସେ ରୋଷେଇ ପଦବୀ ପାଉ ବୋଲି ହଁ, ଚାହୁଁଛୁ। ହଁ, ଚାହୁଁଛୁ ଆଜ୍ଞା। ଆପଣ ଗ୍ରାମବାସୀ ସମସ୍ତେ ହ୍ୟାଣ୍ଡିକ୍ୟାପ୍ ଯେନ୍ ଭଉଣୀ ଅଛେ, ହଁ, ସେ ଭଉଣୀ ପଦବୀ ପାଉ ବୋଲିକରି ଆପଣ ହଁ, ଚାହୁଁଛୁ। ତାମାନେ ଅଭିଯୋଗ ଜଣାଉଛନ୍? ହଁ, ଜଣାଉଛୁ। କାଁ କାକେ ଜଣାଇଛନ୍ ଆଜ୍ଞା? ଆଜ୍ଞା, ସରକାରକେ ଜଣାଇଛୁ। ସରକାର ସିନାପାଲି ବ୍ଲକକେ ବିଡିଓ କେ ଜଣାଇଥିଲେ? ହଁ, ସବୁକେ ଜଣାଇଛୁ ଆଜ୍ଞା। ଆଉ ସିଡିପିଓ କେ ଜଣାଇଥିଲେ? ବିଡିଓ, ସିଡିପିଓ, ତାଙ୍କର ଷ୍ଟାଫକୁ ପ୍ରାୟ ଜଣାଇଛୁ। ଆଉ ଆପଣ କିଛି ଥାନା ଫାନା ବି? ହଁ ସାର୍, ଥାନା ଫାନା ବି ଅଛି, ଥାନାକେ ଜଣେଇଛୁ, ସିଡିପିଓ କେ ଜଣେଇଛୁ, ବିଡିଓ କେ ଜଣେଇଛୁ, ପ୍ରଶାସନ ସମସ୍ତ ତାଙ୍କ ଡିପାର୍ଟକୁ ଜଣେଇଛୁ ସାର୍, ଦରଖାସ୍ତ ଦେଇଛୁ। ନୂଆପଡ଼ା ପଞ୍ଚାୟତ ଫଲସାପଡ଼ା ଗ୍ରାମବାସୀ ତାଙ୍କର କହିବାର ଉଦ୍ଦେଶ୍ୟ ହଉଛେ, ତାଙ୍କ ଗାଁରେ ଜଣେ ବିକଲାଙ୍ଗ +3 ସେ ପାଠ ପଢ଼ିକରି କ୍ୱାଲିଫିକେସନ୍ ଅଛେ, ଯେ ସେ ପାଠ ପଢ଼ିକରି ସେ ବିକଲାଙ୍ଗ ହେଇଥିବାରୁ ସେ କୌଣସି କାର୍ଯ୍ୟକାରୀ ବା କୌଣସି କାମ ଧାମ କରି ନାଇଁ ପାରେ। ତାଙ୍କର କାଣା ଚାହୁଁଛନ୍ ଆପଣ? ଗୁଣମତୀ ମାଝୀର ରୋଷେଇଆ ପଦବୀରେ କାଣା, କେନ୍ ପ୍ରକାରରେ ଏଇଟା ଏନ୍ତା ସୂଚନାଟା ମିଲୁଛେ ଆମକେ? ଆରୁ ଗୁଣମତୀ ମାଝୀ କହୁଥିଲେ ଯେ ଗାଁ ଲୋକେ ବସେଇକରି, ଇ କାମଟା ରାନ୍ଧନୀଟା ଗୁଟେ ଆସିଛେ ଯେ ମତେ ଇଟା ଦେଇଦେବ ବୋଲିକରି କହେଲେ କେ ହଁ କଲୁ ଆମେ। ହଁ, ତତେ ଦେଇଦେମୁ ତାହେଲେ, ତୁଇ ବି ତ ବାହାରକେ ଯାଇକରି କମେଇ କରି ନି ଖାଏବାର୍, ତୋକେ ଏନ୍ତା ହେଲେ ଦେଇଦେମୁ ବୋଲିକରି ସେ ଗାଁ ଲୋକେ ମିଟିଂ ବସେଇକରି ଗାଡ଼ି ଗୁଟେ କରି କରି ବି ଅଫିସ୍କେ ବି ନେଲା। ଅଫିସ୍କେ ବି ଗନୁ, ତାର୍ ସାଙ୍ଗେ କାଗଜ ପତ୍ର ଧରି କରି ବି ସାଙ୍ଗେ ଗଲୁ। କେନ୍ ଅଫିସ୍ ଯାଇଥିଲେ? ସିଡିପିଓ ଅଫିସ୍କେ। CDPO office. ହଏ। ଆଜ୍ଞା। ସେଟା ଗଲୁ ବି, ସେ ତାର୍ କାଗଜ ପତ୍ରକେ ବେଲା ଯେ ନେଇ, ଇଟା ନେଇ ହୁଏ, ଯା ଇଟା ଆନବୁ ତା, ସେଟା ନେଇ ହୁଏ, ଇଟା ଆନବୁ ତା ବୋଲି 3 ଦିନ ଅସା ଯା କରିଦେଲା। ଆର୍ ଲାଷ୍ଟ ଟାଇମ୍ ନେ ଶୁନୁ ମମତା ବାଗ ପକାଲା। ନେହେଲେ ଗୁଣମତୀ ମାଝୀ ଆଗ ପକେଇଥିଲା। ଆକ୍ଚୁଆଲି ଗୁଣମତୀ ମାଝୀ ପାଇବାର କଥା। ହଏ, ଆଗ ପକେଇଥିଲା। ଆପଣଙ୍କର ପାଇବା ବୋଲିକରି ଆପଣ ଆଶା ରଖିଛନ୍। ଆଶା କରିଛୁଁ। ଆରୁ ଗ୍ରାମବାସୀ ଏକତ୍ରିତ ହେଇକରି ତମେ ଗୁଣମତୀକେ ଚାହୁଁଛୁଁ। ହଁ, ଗୁଣମତୀ ମାଝୀକେ ଚାହୁଁଛ। ହଏ। ହେଲେ ଆମର ଫଲସାପଡ଼ା ମାତା ବା ଗ୍ରାମବାସୀ ସମସ୍ତେ ଗୁଣମତୀ ମାଝୀଙ୍କୁ ରୋଷେଇଆ ପଦବୀରେ ଦିଆଯାଉ ବୋଲିକରି ସେମାନେ ଏକତ୍ରିତ ହେଇକରି ସେମାନେ ଷ୍ଟ୍ରାଇକ୍ ଚଲେଇଛନ୍ ଆର୍ ପିଲା ଛୁଆକେ ନାଇଁ ଛାଡ଼ବାର୍। ସେଥିର୍ଲାଗି ଆମେ ଫଲସାପଡ଼ା ଗାଁରେ ଉପସ୍ଥିତ ରହି ଆମେ ନିଃସ୍ୱାର୍ଥ ଖବର ନ୍ୟୁଜ୍‌ରେ ଆମେ ଏ ନ୍ୟୁଜ୍‌ଟା ଆମେ ପ୍ରସାରଣ କରୁଅଛୁ। ଆପଣମାନେକେ ଯଦି ସେୟାର କରବେ ବହୁତ ମାତ୍ରାରେ, ଆର୍ ଲାଇକ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରନ୍ ଆର୍ ସେୟାର କରନ୍। ଜୟ ହିନ୍ଦ, ଜୟ ହ୍ୟୁମାନ୍ ରାଇଟ୍।